ຈະເດີນທາງໄປຕະຫຼາດທ່າແຮ່ ຜ່ານບ້ານປ່າພະນາວັນ. ໝູ່ບ້ານໂຕນີ້ເປັນໝູ່ບ້ານຕັ້ງໃໝ່ນະພີ່ນ້ອງເດີ ຕັ້ງໃໝ່ກະຊິຫວ່າງ 20 ກວ່າປີແລ້ວລະ ຕັ້ງໃໝ່ກະໄດ້. ສະໄໝກ່ອນນີ້ເປັນປ່າພີ່ນ້ອງ ນີ້ບໍ່ໄດ້ເຂົ້າມາເລີຍພີ່ນ້ອງ ເຂົ້າມາບໍ່ໄດ້ ເປັນປ່າ ເພິ່ນຕັ້ງໃໝ່. ດຽວນີ້ຈະກາຍເປັນໝູ່ບ້ານອີກ ໝູ່ບ້ານໃຫຍ່ອີກໝູ່ບ້ານໜຶ່ງນະພີ່ນ້ອງເອີຍ ຕໍ່ຈາກບ້ານທ່າແຮ່ເດີ. ຖະໜົນທາງລັດເຂົ້າໂຄກເຂົ້າປ່າ ກາຍເປັນໝູ່ບ້ານ ໝູ່ບ້ານສ້າງຢູ່ກາງປ່າ ປ່າເລີ່ມຄ່ອຍໆຫາຍໄປ ຫາຍໄປ. ທີ່ເພິ່ນມີການຫວງຫ້າມເຂດປ່າໄມ້ໄວ້ກະດີເດ້ເນາະພີ່ນ້ອງເນາະ. ຖ້າເພິ່ນບໍ່ມີການຫວງຫ້າມໄວ້ນີ້ ຄືຊິເບິດປ່າໄມ້ໃນປະເທດໄທເຮົານີ້. ໂອ້ ໂຊກດີ ໂຊກດີ ຂອບຄຸນຫຼາຍໆເດີ ທີ່ຫວງຫ້າມປ່າໄມ້ໄວ້. ຖ້າບໍ່ຫວງຫ້າມປ່າໄມ້ໄວ້ຊື່ ຈະໄມ່ມີປ່າໄມ້ຢູ່ໃນປະເທດໄທເຮົາໄດ້. ສະໄໝກ່ອນ ຫຼາຍສິບປີກ່ອນ ຫຼື 10 ປີກ່ອນ ໝູ່ບ້ານນີ້ຜົມບໍ່ຢາກເຂົ້າມາພີ່ນ້ອງ. ເປັນຫຍັງຈຶ່ງບໍ່ຢາກເຂົ້າມາ? ເຂົ້າມາແລ້ວມັນຫຼົງ ຈັກທາງໄປໃສຕໍ່ໄປໃສ ຊອກລັອກແຊກເລັກພີ່ນ້ອງ ມັນຫຼາຍໂພດ ຈົນຫຼົງ. ມາສາມເທື່ອ ຫຼົງສາມເທື່ອພີ່ນ້ອງ ຕົກບ້ານອື່ນພຸ້ນ ໄປບ້ານໜຶ່ງ ຕົກບ້ານໜຶ່ງ. ອັນນີ້ກະເລີ່ມແລ້ວ ເລີ່ມປູກຜັກແລ້ວພີ່ນ້ອງ ປູກທຸກໆປີເດ້ນີ້ພີ່ນ້ອງເອີຍນີ້ ປູກຂາຍ. ນີ້ກະບ້ານນ້ອຍຢູ່ກາງປ່າອີກໜຶ່ງຫຼັງ. ເຮົາຈະໄປຕະຫຼາດ ວ່າເຮົາຈະເຈີອະໄລໄໝວັນນີ້. ເຈົ້າຊິເອົາຕົ້ນໄມ້ຫຍັງເຈົ້າ? ທາງລັດໄປຕະຫຼາດ. ທາງນີ້ກະເປັນຕາຢ້ານຢູ່ເດ້ພີ່ນ້ອງ ນີ້ໝ່ອງນີ້ມັນຊອກລັອກແຊກເລັກ ຢ້ານລົດສວນພີ່ນ້ອງເອີຍ ກົວລົດສວນນະນີ້ ທາງນີ້ກົວລົດສວນ. ອໍ ຍັງບໍ່ກ່ຽວເນາະນີ້ເນາະ ດຳຫຼ້າບໍ່ເຈົ້ານີ້? ໂອ້ ຢູ່ພຸ້ນ ກາງປ່າກາງທົ່ງພຸ້ນ ເຂົ້າໄປລ້ຽງງົວລ້ຽງຄວາຍແລ້ວພີ່ນ້ອງເອີຍ ໄປລ້ຽງງົວແລ້ວຕາ. ໂອ້ ພາງົວກິນລູກເຂົ້ານະ ຄັກຂະໜາດເລີຍ. ຕົ້ນພັນຊີຢູ່ນີ້ ກູຢາກຢູ່ໃກ້ໆເດ້ ພ້າກະບໍ່ໄດ້ເອົາມາເດ້ ຫຼົບມາ ພ້າ ເອົາມີດເຮົາໄປຟັນເອົາງ່ານະ.